ଜୟ ଜଗନ୍ନାଥ ପିଲାମାନେ। ଆଶା କରୁଛି ସମସ୍ତେ ଭଲରେ ଥିବ। ମୁଁ ପଦ୍ମନାଭ ସାର୍ ଆଉ ଏକ ନୂଆ ଭିଡ଼ିଓକୁ ଏକ ନୂଆ ଜବ୍ ଅପଡ଼େଟ୍‌କୁ ସମସ୍ତଙ୍କୁ ସ୍ୱାଗତ କରୁଛି। ପିଲାମାନେ ଯେଉଁମାନେ ପୋଲିସରେ ଚାକିରି କରିବା ପାଇଁ ଚାହୁଁଛନ୍ତି ବା ପୋଲିସ ହେବା ପାଇଁ ଚାହୁଁଛନ୍ତି, ପୋଲିସ ଅଫିସରଟିଏ ହେବା ପାଇଁ ଚାହୁଁଛନ୍ତି, ତାଙ୍କମାନଙ୍କ ପାଇଁ ବା ସେମାନଙ୍କ ପାଇଁ ଗୋଟିଏ ବଡ଼ ଅପରଚ୍ୟୁନିଟି ବା ବଡ଼ ଭେକେନ୍ସି ବାହାରିଛି। ଏ ଯେଉଁ ଭେକେନ୍ସିଟି ଆସିଛି ଏଇଟା ଏସ୍ଏସ୍ସି ତରଫରୁ ଆସିଛି ଭେକେନ୍ସିଟି। ତୁମମାନଙ୍କୁ କହି ରଖୁଛି ଭେକେନ୍ସିଟି ଆସୁଛି ଏସ୍ଏସ୍ସି ତରଫରୁ ଆସିଛି। ତେଣୁ ଏ ଭେକେନ୍ସିରେ କ'ଣ ଡିଟେଲ୍ସ ରହିଛି, ପୋଷ୍ଟ କ'ଣ କ'ଣ ସବୁ ରହିଛି ବା କେତେ ଗୋଟି ପୋଷ୍ଟ ରହିଛି, ସେସବୁ ବିଷୟରେ ଆମେ ଡିଟେଲ୍ସ ଏ ଭିଡ଼ିଓ ମାଧ୍ୟମରେ ଜାଣିବା। ପ୍ରଥମକୁ ଯେମିତି କହିଲି ଏଇ ପୋଷ୍ଟଟି ଏସ୍ଏସ୍ସି ତରଫରୁ ବାହାରିଛି। କ'ଣ କ'ଣ ପୋଷ୍ଟ ବାହାରିଛି ନା ସେଇଠି ଦେଇଛି ଦେଖ ପିଲାମାନେ। ପୋଷ୍ଟ ବାହାରିଛି ସେଣ୍ଟ୍ରାଲ ଆର୍ମଡ୍ ପୋଲିସ ଫୋର୍ସ, ସିଏପିଏଫ୍ ଆଣ୍ଡ ଏସ୍ଏସ୍ଏଫ୍ ଆଣ୍ଡ ରାଇଫଲମ୍ୟାନ୍ ଜିଡି ଇନ୍ ଆସାମ ରାଇଫଲ ଏକ୍ଜାମିନେସନ୍ 2026। ତେଣୁ ଏସ୍ଏସ୍ସି ଜିଡି ବା କନେଷ୍ଟବଳ ଜିଡି ଇନ୍ ସେଣ୍ଟ୍ରାଲ ଆର୍ମଡ୍ ପୋଲିସ ଫୋର୍ସ ତରଫରୁ ବାହାରିଛି। ପ୍ରଥମେ ପିଲାମାନେ ଏଇ ବକ୍ସରେ ସେ ଦେଇଛି ଦେଖ ଇମ୍ପୋର୍ଟାଣ୍ଟ ଡେଟ୍ ଗୁଡ଼ିକ। ଅନଲାଇନ୍ ଆପ୍ଲିକେସନ୍ ଫର୍ମ, ତାମାନେ ଅନଲାଇନ୍ ଆମେ ଆପ୍ଲାଏ କରିବା। କେବେଠୁ ଆରମ୍ଭ ହେଉଛି ନା ଅନଲାଇନ୍ ଆପ୍ଲିକେସନଟା ପିଲାମାନେ 1/12/2025ରୁ 31/12/2025 ପର୍ଯ୍ୟନ୍ତ ତାର ଡେଟ୍ ରହୁଛି। ଲାଷ୍ଟ ଡେଟ୍ ରହୁଛି 31/12/2025, 23ଟା ମାନେ 11ଟା ପର୍ଯ୍ୟନ୍ତ ରହୁଛି। ଲାଷ୍ଟ ଡେଟ୍ ଅଫ୍ ଟାଇମ୍ ଟେକିଂ ମେକିଂ ଅନଲାଇନ୍ ଫି ପେମେଣ୍ଟ ମଧ୍ୟ ରହୁଛି। ଦେଖ ପିଲାମାନେ ସେଠି ଦେଇଛି 1/1/2026 ପର୍ଯ୍ୟନ୍ତ ସେଠି ସେ ଦେଇଛି। ତାମାନେ ଆମର ଜାନୁଆରୀ ପର୍ଯ୍ୟନ୍ତ ଏଇଟା ସେ ଏକ୍ସଟେଣ୍ଡ କରିଛି ଫି ପେମେଣ୍ଟଟା। ଡେଟ୍ସ ଅଫ୍ ୱିଣ୍ଡୋ ଫର୍ ଅନଲାଇନ୍ ପେମେଣ୍ଟ ଆପ୍ଲିକେସନ୍, ଅନଲାଇନ୍ ଆପ୍ଲିକେସନ୍ ଫର୍ମ କରେକ୍ସନ୍ ସେଠି ଦେଇଛି। ଦେଖ ଫର୍ମ କରେକ୍ସନ୍ ପାଇଁ 8/1/2026ରୁ 10/1/2026 ପର୍ଯ୍ୟନ୍ତ ଡେଟ୍ ରହିଛି। ଏବଂ ସିବିଟି ଯେଉଁଟା ଆମର କମ୍ପ୍ୟୁଟର ବେସ୍ଡ ଏକ୍ଜାମିନେସନ୍ ବା ଅନଲାଇନ୍ ଏକ୍ଜାମିନେସନ୍ ଯେଉଁ ରହୁଛି ତାହା କେବେ ହେବ ନା ଫେବୃଆରୀରୁ ଏପ୍ରିଲ ମଧ୍ୟରେ 2026ରେ ହେବ। ତା ଡେଟ୍ଟି ଏଇ ଭିତରେ ବାହାରିବ। ୟାପରେ ଆମେ ଯିବା ନେକ୍ସଟ ସେ କ'ଣ ଦେଇଛି। ନେକ୍ସଟ ଯେଉଁ ଗୁଡ଼ିକ ସବୁ ଦେଇଛି ପୋଷ୍ଟ ଡିଟେଲ୍ସ, ହଁ ଏଇଟା ମୁଁ ଖୋଜୁଥିଲି ପିଲାମାନେ। ସେଇଠି ଦେଇଛି ପେ ସ୍କେଲ୍ ବା ସାଲେରୀ କେତେ ରହିବ। ଲେବୁଲ୍ 3ର ରହିବ ଏବଂ 21,700ରୁ 69,100 69,100 ରୁପିଜ୍ ପର୍ଯ୍ୟନ୍ତ ତାର ସାଲେରୀ ସେଇଠି ଆମକୁ ଦେଇଛି ବା ପେ ସ୍କେଲ୍ଟା ଦେଇଛି। ଭେକେନ୍ସି ଆମର କ୍ୟାଟେଗୋରୀ ଅନୁସାରେ ରହିଛି, ସବୁବେଳେ ରହିବ। ତାର ଯେଉଁ ପୋଷ୍ଟ ବାହାର କରିଛି ଦେଖ ବିଏସ୍ଏଫ୍, ସିଆଇଏସ୍ଏଫ୍, ସିଆର୍ପିଏଫ୍, ଏସ୍ଏସ୍ବି, ଆଇଟିବିପି, ଏଆର୍, ମେଲ୍ କ୍ୟାଣ୍ଡିଡେଟ୍ର ସେମିତି ଏସ୍ଟି, ଏସ୍ସି, ଓବିସି, ଇଡବ୍ଲ୍ୟୁଏସ୍, ୟୁଆର୍, ଟୋଟାଲ୍ କେତେଟି ପୋଷ୍ଟ ଦେଇଛି ଦେଖ ପିଲାମାନେ। ଏଠି କେତେ ଗୋଟି ପୋଷ୍ଟ ଦେଇଛି ଏବଂ ଫିମେଲ୍ ମାନଙ୍କର ମଧ୍ୟ ସେଇଠି ଦେଇଛି ଦେଖ କ୍ୟାଟେଗୋରୀ ୱାଇଜ୍ ଏସ୍ଟି, ଏସ୍ସି, ଓବିସି ତରଫରୁ ଏ ଟୋଟାଲ୍ କେତେ ପୋଷ୍ଟ ସେଇଠି ଦେଇଛି ଆମକୁ। ତେଣୁ ବହୁତ ଗୁଡ଼ିଏ ପୋଷ୍ଟ ବାହାରିଛି। ମେଲ୍ ଫିମେଲ୍ ଉଭୟ ଆପ୍ଲାଏ କରିପାରିବେ। ତେଣୁ ମେଲ୍ ବା ଫିମେଲ୍ ଯେଉଁମାନେ ପୋଲିସରେ ଚାକିରି କରିବା ପାଇଁ ଚାହୁଁଛନ୍ତି ସେମାନେ ଉଭୟ ଆପ୍ଲାଏ କରିପାରିବେ। ତେଣୁ ପୋଷ୍ଟ ଗୁଡ଼ିକ ଦେଲା ଟୋଟାଲ୍ ଆମକୁ ସେଇଠି ଦେଇଛି କେତେ ଦେଖ। ଏଇ ଟୋଟାଲ୍ ପୋଷ୍ଟ ସେ ଆମକୁ ଲାଷ୍ଟରେ ଦେଇଛି, ଆମେ ଜାଣିପାରିବା ତାର ଏଠି ସେ କାଉଣ୍ଟ ଆମକୁ ଦେଇଛି। ଏବଂ ତାର ଯେଉଁ ଭେକେନ୍ସି ଗୁଡ଼ିକ କ'ଣ କ'ଣ ସବୁ ରହିବ ଏବଂ କ୍ରାଇଟେରିଆ କ'ଣ ରହିବ ବିଭିନ୍ନ ପଏଣ୍ଟ ଅନୁସାରେ ସେ ଆମକୁ ଏଇଠି ଦେଇଛି। ପିଡିଏଫ୍ ମାଧ୍ୟମରେ ଆମେ ଜାଣିପାରିବା। ଏବଂ ଅଲଗା ସବୁ କ୍ରାଇଟେରିଆ କ'ଣ ରହୁଛି ନା ଦେଇଛି ଦେଖ ପିଲାମାନେ। ନ୍ୟାସନାଲ୍ ସିଟିଜେନସିପ୍ ଏଜ୍ ଲିମିଟ୍ ଯେମିତି ସବୁ ଭିଡ଼ିଓରେ ମୁଁ କହିଥାଏ ବା ସବୁ ଯେଉଁ ଭେକେନ୍ସି ଗୁଡ଼ିକ ବାହାରୁଛି ତାର ମଧ୍ୟ ଯେଉଁ କ୍ରାଇଟେରିଆ ଥାଏ ଏଠି ମଧ୍ୟ ରହୁଛି, କିନ୍ତୁ ଟିକେ ଟିକେ ଅଲଗା ରହିବ। ତେଣୁ ସେମାନେ ଏଠି ଦେଖିବେ। ପ୍ରଥମେ ଦେଖିବା ଆମେ ଏଜ୍ ଲିମିଟ୍। ଏଜ୍ ଲିମିଟ୍ କ'ଣ ରହିବ ନା 18ରୁ 23 ବର୍ଷ ହେଇଥିବା ଦରକାର। କେତେ ଭିତରେ ନା 1/1/2026 ଭିତରେ ସେମାନେ 18ରୁ 23 ବର୍ଷ ଭିତରେ ହେଇଥିବା ଦରକାର। 18ରୁ କମ୍ ନୁହେଁ କିମ୍ବା 23ରୁ ଅଧିକା ନୁହେଁ। ତାପରେ ଆସିବ ଆମର ଏଜ୍ ରିଲାକ୍ସେସନ୍, ଯେମିତି ଆମର ରହିଛି ସବୁ କ୍ୟାଟେଗୋରୀ ଅନୁସାରେ। ଏସ୍ଟି, ଏସ୍ସି ମାନଙ୍କ ପାଇଁ କ'ଣ, ଓବିସି ମାନଙ୍କ ପାଇଁ, ଏକ୍ସ ସର୍ଭିସ୍ ମାନଙ୍କ ପାଇଁ କ'ଣ କେତେ କେତେ ରହିଛି ସେ ଆମେ ଡିଟେଲ୍ସ ସେଠି ଦେଇଛି ବା ତୁମମାନେ ମଧ୍ୟ ଜାଣିଥିବ। ତାପରେ ଯିବା ନେକ୍ସଟ ପାର୍ଟକୁ। ନେକ୍ସଟ ପାର୍ଟରେ ଆଉ କ'ଣ ଦେଇଛି ନା ଏକ୍ସପ୍ଲାନେସନ୍। ଯେଉଁମାନେ ଏକ୍ସ ସର୍ଭିସମ୍ୟାନ୍ ଥିବେ ବା ଯେଉଁମାନେ ଫିଜିକାଲି ହ୍ୟାଣ୍ଡିକ୍ୟାପ୍ ଭାଇ ଭଉଣୀମାନେ ରହୁଛନ୍ତି ସେମାନଙ୍କ ପାଇଁ, ଯେଉଁମାନେ ମିଲିଟାରୀ ବା ରିଟାୟାର୍ଡ଼ ଥିବେ, ଯେଉଁମାନେ ଏକ୍ସ ସର୍ଭିସମ୍ୟାନ୍ ଥିବେ ବା ଯେଉଁମାନେ ଏନ୍ସିସି ମାନେ କ୍ୟାଡେଟ୍ ହେଇଥିବେ ବା ଯେଉଁଥିରେ ଏନ୍ସିସି ସାର୍ଟିଫିକେଟ୍ ଥିବ ସେମାନଙ୍କ ପାଇଁ ମଧ୍ୟ ବିଭିନ୍ନ ପ୍ରକାରର ଏଠି ପଏଣ୍ଟ ରହୁଛି ବା କ୍ରାଇଟେରିଆ ରହୁଛି, ସେମାନେ ମଧ୍ୟ ଆପ୍ଲାଏ କରିପାରିବେ। ତାପରେ ଦେଇଛି ପ୍ରୋସେସ୍ ଅଫ୍ ସାର୍ଟିଫିକେସନ୍ ଅଫ୍ ଫର୍ମାଟ୍ ଅଫ୍ ସାର୍ଟିଫିକେଟ୍। ଯେଉଁ ସାର୍ଟିଫିକେଟ୍ ଆମର କ୍ୟାଟେଗୋରୀ ୱାଇଜ୍ ରହିଛି ତାର ଫର୍ମାଟ୍ କ'ଣ ରହିବ ଏବଂ କେଉଁ ଜାଗାରେ ଅଛି ସେଟା ମଧ୍ୟ ସେ ଆମକୁ ଡିଟେଲ୍ ଏଠି ଦେଇଛି, ମେନସନ୍ କରିଛି। ତାପରେ ଆମେ ଦେଖିବା ପୁଣି କ'ଣ ଦେଇଛି ଆମର ଇମ୍ପୋର୍ଟାଣ୍ଟ କଥା ଗୁଡ଼ିକ ସବୁ ନା ଏଜୁକେସନାଲ୍ କ୍ୱାଲିଫିକେସନ୍ କ'ଣ ରହିବ। ଦେଖ ପିଲାମାନେ ମୁଖ୍ୟ କଥାଟା ହେଉଛି ଏଜୁକେସନାଲ୍ କ୍ୱାଲିଫିକେସନ୍ କ'ଣ ରହିବ ନା 1/1/2026 ଭିତରେ କ'ଣ କରିଥିବା ଦରକାର। କ୍ୟାଣ୍ଡିଡେଟ୍ ମଷ୍ଟ ହ୍ୟାଭ୍ ପାସ୍ଡ ମାଟ୍ରିକୁଲେସନ୍ 10th କ୍ଲାସ୍ ଏକ୍ଜାମିନେସନ୍ ଫ୍ରମ୍ ରେକଗ୍ନାଇଜ୍ଡ ବୋର୍ଡସ୍ ଆଉ ୟୁନିଭର୍ସିଟି। ଯେଉଁମାନେ 10th ପାସ୍ କରିଥିବେ ସେମାନଙ୍କ ପାଇଁ ଏଇଟା ବଡ଼ ସୁବର୍ଣ୍ଣ ସୁଯୋଗ ଗୋଟେ। ତେଣୁ କ୍ୟାଣ୍ଡିଡେଟ୍ସ who have not acquired essential education qualification as on stipulated, ତାମାନେ 1/1/2026 ଭିତରେ ହିଁ ହେଇଥିବ, ପରେ ହେଲେ ଚଳିବ ନାହିଁ। ତେଣୁ ଆଉ କ'ଣ କ'ଣ କ୍ରାଇଟେରିଆ ସବୁ ଦେଇଛି ପଏଣ୍ଟ ଅନୁସାରେ ଦେଇଛି, ବିଭିନ୍ନ ପ୍ରକାର କଥା ଥାଏ, କିନ୍ତୁ ଆମେ ମୁଖ୍ୟ କଥା ଗୁଡ଼ିକ ଦେଖିବ। ମୁଁ ଯେଉଁ କହିଲି ଏନ୍ସିସି ସାର୍ଟିଫିକେଟ୍ ଯେଉଁମାନଙ୍କର ଥିବ ସେମାନଙ୍କ ପାଇଁ ଗୋଟେ ପ୍ଲସ୍ ପଏଣ୍ଟ, ବହୁତ ବଡ଼ ପ୍ଲସ୍ ପଏଣ୍ଟ ସେମାନଙ୍କ ପାଇଁ, ଯେଉଁମାନେ ଏନ୍ସିସି ସାର୍ଟିଫିକେଟ୍ ଅଛି। ଦେଖ 7.5ରେ ଦେଇଛି ଦେଖ ଟୁ ଏନ୍ସିସି ସାର୍ଟିଫିକେଟ୍ ହୋଲ୍ଡର୍ସ, ଏନ୍ସିସି ସି ସାର୍ଟିଫିକେଟ୍, ବି ସାର୍ଟିଫିକେଟ୍, ଏ ସାର୍ଟିଫିକେଟ୍ ତାଙ୍କମାନଙ୍କ ପାଇଁ ମାର୍କ ଯେଉଁ ରଖିବେ ସେମାନେ ଏକ୍ଜାମ୍ ମାର୍କର, ସେମାନଙ୍କ ପାଇଁ ରିଲାକ୍ସେସନ୍ ଏଇଠି ଦେଇଛି କେତେ ପରସେଣ୍ଟ ନା ଏତିକି ପରସେଣ୍ଟ ଲେଖା ସେମାନେ ରିଲାକ୍ସେସନ୍ ପାଇବେ ଯେଉଁମାନେ ଏନ୍ସିସି ସାର୍ଟିଫିକେସନ୍ ହୋଲ୍ଡ କରିଥିବେ। ତାପରେ
एप्लाई केमती करवा ना आम पोर्टाल को जावा पोर्टालटा ऊपर देखी पुणी ये देती देख जोटा ऑनलाइन करवा आम ऑनलाइन वेबसाइट देती देख ssc.gov.in https://semicolon/.ssc.gov.in यहाँ हूँ तार ऑनलाइन साइट ए OTR वन टाइम रजिस्ट्रेशन करेंगे कर सारा धीरे धीरे फॉर्म फिलअप करेंगे आम एक्नोलेजमेंट डाउनलोड करूँ फॉर्म फिलअप कर सारा आम साइट को जाइए सब डिटेल आम देखिपर एवं नेक्स्ट पार्ट आउ कौन रहा नेक्स्ट पार्ट विभिन्न प्रकार क्राइटेरिया सब रोचे जो मैंने एनेक्स 3 रे कौन रहिबो 2 रे कौन रहिबो फोटो फॉर्मेट कौन रहिबो फॉर्म रो जो मैंने माने डॉक्यूमेंट देबे से डॉक्यूमेंट फॉर्मेट कौन रहिबो से गुडी को एठी विभिन्न प्रकार क्राइटेरिया रहिछि आमे देखिबा पुनी गुटे कथा मुख्य कथा कोन ना एप्लिकेशन फी रहिबो 100 रुपीस ओनली हैला एवं जो मैंने SC ST एक्स सर्विस मैंने आछन से मानको पई नाही नील से माने पैसा देबा को पड़िबो नाही एटा केवल जनरल हमरो अनरिजर्व बा OBC एई कैटेगरी पिला माने 100 टका पेमेंट करेंगे तापर पेमेंट केमिति करेंगे कौ थ्रो करेंगे से 9.3 रे एटा थिला पेमेंट रो कथा एवं ऑनलाइन करेक्शन जो एप्लिकेशन रही तार करेक्शन डेटा कही से आउ थे देती आमको आउ सेमती विशेष किसी इंपोर्टेंट कथा नहीं हाँ कथा गुड़िक अच्छे सेंटर ऑफ एग्जामिनेशन जो आम फॉर्म एप्लाई करवा फिलअप करवा सेंटर ऑफ एग्जामिनेशन हमको चॉइस करने देइथिबो तेणु आम फिलअप करवा जी जो रिजन आसुचंती जो स्टेट रू आसुचंती बा सिटी रू आसुचंती से माने तांको हिसाब रे एठी सब एग्जाम सेंटर से देई परिबे कोड मध्य देइची एग्जाम सेंटर देइची जेमती नॉर्थ ईस्टर्न रीजन से देइची हम जदि एग्जांपल नबा अरुणाचल आसाम मणिपुर मेघालय एगुडी को आसु तेणु तार एग्जाम सेंटर कोन ईटानगर दिब्रुगढ़ गुवाहाटी दिसपुर जोरहाट तार मध्य कोड मध्य से देइची विभिन्न प्रकार सेंटर और कोड मध्य से हमको देई देइची संपूर्ण एबे देखिबा स्कीम ऑफ एग्जामिनेशन हाँ स्कीम ऑफ एग्जामिनेशन कौन ना सीबीटी रहिबो प्रथमे कहिची कंप्यूटर बेस्ड एग्जामिनेशन पार्ट ए पार्ट बी पार्ट सी पार्ट डी तेणु टोटाल होची 60 मिनिट रो परीक्षा एवं क्वेश्चन नंबर ऑफ क्वेश्चन 20 20 20 20 मार्क्स केते 40 40 40 40 तेणु टोटाल मार्क केते रहिबो आउ केते कोन हम सिक्योर करबा सेटा तुम पिला माने तुम माने निश्चित भाबरे जानिथिबो एवं एटी देइची देखो पिला माने 80 क्वेश्चन से देइची टोटाल हला कि तेणु कैरिंग 2 मार्क्स ईच विथ फॉलोइंग कंपोजिशन ड्यूरेशन केते ना 60 मिनिट रो ड्यूरेशन से देइची फल भाबरे एटा को देखिबो सेही अनुसार प्रिपरेशन हेबो एग्जाम पई जो माने अप्लाई करूछो एवं जनरल इंटरनल रीजनिंग रे कोन रहबो सब्जेक्ट तार मध्ये सेठी देइची एलिमेंटरी मैथमेटिक्स देइची इंग्लिश हिंदी देइची तापर आसो फिजिकल एफिशिएंसी टेस्ट कारण एटा पुलिस रे चाकरी करबा को पड़िबो तेणु आगे रिटन तापर फिजिकल टेस्ट तापर पीटी हबो फिजिकल टेस्ट हबो तेणु फिजिकल टेस्ट रे कोन कोन क्राइटेरिया रहबो हमको ताको भलो भाबरे जानिबा पई पड़िबो ना मेल पई अलगा एवं फीमेल पई अलगा एठी से देइची देखो मेल पई फीमेल पई कोन कोन रहबो तार क्राइटेरिया केते किलोमीटर दौड़िबो फीमेल माने केते किलोमीटर दौड़िबे रेस कोन कोन रहबो हैला फिजिकल टेस्ट रे सब जिंस रहिछि तापर रहबो हाइट तापर मेल पई केते फीमेल पई केते हाइट अनुसार मध्ये एठी हमको मेजरमेंट दबा पई पड़िबो एवं रिलैक्सेशन ऑफ चेस्ट चेस्ट केते रहिबो मेल मान को पई फीमेल मान को पई से एठी देइछि हमको पूरा डिटेल एवं वेट मध्ये रहिबो वेटटा केते होबा दरकार एवं मेडिकल एग्जामिनेशन डॉक्यूमेंट वेरिफिकेशन जो मैंने रिटन ने पाउचंती एवं तापर जो मैंने फिटनेस टेस्ट रे जिबे बा फिजिकल टेस्ट रे जिबे से मानको मेडिकल एग्जामिनेशन रहिबो एवं तापर डॉक्यूमेंट वेरिफिकेशन रहिबो रहिला परे तापर संपूर्ण भाव रिजल्ट बाहरिबो एवं रिजल्ट बाहला परे जो मैंने सिलेक्शन हेतु से माने चाकरी पई एलिजिबल हेबे तेणु जो जो डिटेल्स गुड़िक एठी देइथला मु भलो भाबरे कहिली एवं एठी सब देइछि जो परीक्षा को जिबा पई जेमि वोटर आईडी ड्राइविंग लाइसेंस पान कार्ड एगुडा गोटे गोटे हमर आईडी प्रूफ थिबा दरकार एवं आमे भलो भाबरे जे परीक्षा दबा मोड ऑफ सिलेक्शन से देइछि देखो पिला माने मोड ऑफ सिलेक्शन कोन ना जो माने अनरिजर्वड से माने 30% ओबीसी ईडब्ल्यूएस 25% अदर कैटेगरी 20% तांकर क्राइटेरिया रहिछि बा बुकिंग रहिछि मोड ऑफ सिलेक्शन रिक्रूटमेंट प्रोसेस विल बी कंसिस्ट कंप्यूटर बेस्ड एग्जामिनेशन फिजिकल टेस्ट पीएसटी एंड मेडिकल एग्जामिनेशन बा डॉक्यूमेंट वेरिफिकेशन जेटा कहली तापर एनसी सर्टिफिकेट कथा मध्ये सेठी देइछि देखो रिलैक्सेशन मध्ये देइछि तेणु विभिन्न डिपार्टमेंट रो एटा बाहरी बीएसएफ सीआरपीएफ तेणु जो पिला माने पुलिस रे चाकरी करबा पई चाहुचो से माने जल्दी जल्दी याकू अप्लाई करो टाइम अछि एवं अप्लाई करके प्रिपरेशन हुओ एवं तापरे जदि पाउछो ताले चाकरी करो तेणु मो तरफ समस्त को ऑल द बेस्ट रहिली जय जगन्नाथ एवं मो चैनल आउ मोर जो वेबसाइट टी रहिछि फॉलो करबा को भूलिबो नाही jobsathi.co.in ए चैनल मध्ये तुमे माने सब डिटेल पाई परिबो jobsathi.co.in हला रहिली जय जगन्नाथ।